တၢၼ်း ဝၼ်းလီ ယၢမ်းလီ ယၢမ်းထွတ်ႈ ယၢမ်းမျၢတ်ႈ ယၢမ်းလီၼႆႉ လၢႆလၢႆ ၸူးၸွတ်ႇ ၵႂႃႇထိုင် ၼွင်ႉမႃး သင်တၢင်းလၢႆ မိူဝ်ႈၼႆႉ ဢၼ်ပဵၼ်တၢင်းၼႃႈ သမ်ႉယၢမ်းလီၼႆႉ ဝၼ်းလီ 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 ဝၼ်းႁၢင်ႈ ဝၼ်းသၵႃႇ ဝၼ်းဝႄႈ သႃႇသၼႃႇထမ်း ၵေႃးတမ ထမ်းၽြႃးပဵၼ်ၸဝ်ႈ သဵင်ႈၵႂႃႇယဝ်ႉ 2569 ဝႃႇ ၶဝ်ႈမႃးၼႂ်းတွင်ႉ ၸမ်မၢႆၸိုင် ၶိုၼ်ႈလႆႈ 4 ဝၼ်းၼႃႇ 3 ၶမ်ႈ တၼ်းၸိူဝ်းၵၼ်ၼႆႉ မိူဝ်ႈၼႆႉ ဝၼ်းထီႉ 18 ပီမႂ်ႇၶႄႇ ပီၼွင်ႉပီမႂ်ႇၶႄႇ မိူဝ်ႈဝႃးမိူဝ်ႈၼႆႉ ၼေႃႈ ပီမႂ်ႇတႆးႁဝ်းၵေႃႈ မိူၼ်ၵၼ် ၵိၼ်ပီမႂ်ႇ မိူဝ်ႈဝႃးမိူဝ်ႈသိုၼ်း ၵိၼ်ပီမႂ်ႇ လိူၼ်ၸဵင်မူၼ်း လိူၼ်ၸဵင်မႂ်ႇ လိူၼ်ၶမ်ႈ ၸိူင်ႉၼၼ် ၸဝ်ႈၽူႈ ၸဝ်ႈႁေႃမႃး သိုပ်ႇတိူင်းဝဵင်းၶမ်း မိူင်းပၢင်လူင် မိူင်းလၢႆးၶႃႈ ၼႆႉ ၵေႃႈတေဝႃႈ ၵူႈပွၵ်ႈၵေႃႈ တေပဵၼ် ၶိုၼ်ႈၵပ်းသၽႃႇလၢႆးၶႃႈ ဢၼ်ပၢင်ၵၢၼ်ၼႆႉ မၼ်းတေၶိုၼ်ႈၵပ်းပၢင်လူင် ၶိုၼ်ႈၵပ်းလၢႆးၶႃႈ ယဝ်ႉၵေႃႈ ပၢႆးမိူင်းမႃးၼႆႉ ၸင်ႇမႃးပဵၼ်ၽႄၵၼ် ၶိုၼ်ႈမႃးပဵၼ်ပၢင်လူင်ၼႆႉ ၸိူင်ႉၼၼ်ၼႆႉ ႁဝ်းၶႃႈ သတ်ႉထႃးၵၢၼ် မီးၵုသူဝ်ႇၼမ်ၼႃႇ လႆႈၵိူတ်ႇမႃးထူပ်းမႃးယၢမ်း ပုတ်ႉထသႃႇသၼႃႇ ၵေႃးတမ ၶမ်းၽြႃးပဵၼ်ၸဝ်ႈ ဝႆႉဢူၵ်းဝႆႉၸႂ် လီလီငၢမ်းငၢမ်း ဝႆႉၸႂ်သွၼ်ၼႃႇ ၸိုင်ၶဝ်ၸႂ်လီလီငၢမ်းငၢမ်း ၼပ်ႉယမ်တမ်ႈတီႈ ၽြႃးမျၢတ်ႈ တြႃးမျၢတ်ႈ သင်ႇၶႃႇမျၢတ်ႈ ပေႃႈမႄႈမျၢတ်ႈ သြႃႇသမႃးမျၢတ်ႈ သြႃႇသမႃးႁဝ်းၼႆႉၵေႃႈ ပဵၼ် မိူၼ်ၼင်ႇပေႃႈၼင်ႇမႄႈႁဝ်း ပေႃးမီးသြႃႇသမႃး ၵဵပ်းတူဝ်ၼူင်းသူင်သင်ႇသွၼ် ဢၼ်လီႁဝ်းၼႆႉၵေႃႈ ႁဝ်းၵေႃႈႁူႉၸၵ်း ဢၼ်လႂ်ပဵၼ်ပုၼ်ႇ ဢၼ်လႂ်ပဵၼ်ပၢပ်ႇ ဢၼ်လႂ်ပဵၼ်ၵုသူဝ်ႇ ဢၼ်လႂ်ပဵၼ်ဢၵုသူဝ်ႇ ႁဝ်းၵေႃႈႁူႉႁၼ်လႆႈ။ ႁဝ်းၵိူတ်ႇမႃးပဵၼ်ၵူၼ်း ပဵၼ်ႁဵတ်ႇၽူၼ်ၵူၼ်းၼႆႉ ၸၢတ်ႈမၼ်းမျၢတ်ႈ တေလႆႈသုမ်းဢလၢင်းႁဝ်း။ ႁဝ်းမီးၵုသူဝ်ႇၼမ် သီႇၽဝၵၢမ်ႇထွၵ်ႈ ၼွၵ်ႈၽဝၵၢမ်ႇသူင်ႇ သူင်ႇပလမ်ႇပလႃႉ ၸၢတ်ႈသဵင်ႈပၢၼ် လႄႈ ၵၢၼ်လီၵၢၼ်မျၢတ်ႈၵေႃႈယဝ်ႉ လႆႈသူင်ႇႁဝ်းၵိူတ်ႇမႃးပဵၼ်ၵူၼ်းလီၵူၼ်းမျၢတ်ႈ ႁဝ်းမႃးယႃႉသႃႇသၼႃႇ ၽြႃးပဵၼ်ၸဝ်ႈႁဝ်း မႃးယႃႉ ၸိူဝ်ႉၸၢတ်ႈ သႃႇသၼႃႇတႆးႁဝ်း ယၢမ်းလဵဝ်ၼႆႉ ႁဝ်းမီးၵုသူဝ်ႇ ၵုသူဝ်ႇယႂ်ႇၼမ်တႄႉတႄႉဝႃႈဝႃႈ တႅၼ်းတေႃႇဝႆႉၸႂ် ၶတ်းၶတ်းယဵၼ်ယဵၼ် ယူႇၼႂ်းမၼုတ်ႉတူဝ် တေၵွၼ်ႇၵုၼ်း ငဝ်းၽြႃး တြႃး သင်ႇၶႃႇ သြႃႇသမႃး ပေႃႈမႄႈ ပုတ်ႉထၵုင်ႇၼွၼ်းၼၼ်ႉတေႃႇ ထမ်ႇမၵုင်ႇၼွၼ်းၼၼ်ႉတေႃႇ သင်ႇၶၵုင်ႇၼွၼ်းၼၼ်ႉတေႃႇ မႃႇတႃႇပိတုၵုင်ႇၼွၼ်းၼၼ်ႉတေႃႇ ဢႃႇၸရိယၵုင်ႇၼွၼ်းၼၼ်ႉတေႃႇ ပၼ်ႇၸၵုၼႃႇ မႃႇတႃႇ ဝိသပႃႇတႃႇ ၼႆႉ ၵုင်ႇငဝ်း ပေႃႈမႄႈ သြႃႇသမႃး ယႂ်ႇလိူဝ်ၼမ်ႉ ယႂ်ႇလိူဝ်တွင်ႉၾႃႉ ယႂ်ႇလိူဝ်ၼႃႈလိၼ်မိူင်း ယႂ်ႇလိူဝ်လွႆသဝ်မိူင်း မီးသမ်ႇမႃႇတႅၵ်ႈမၼ်းၼႆႉလႆႈ ႁဝ်းပေႃးလႆႈၸွမ်းၵၼ်တေႃႇၸိူင်ႉၼင်ႇၼႆၼႆႉ ၵၼ်ႁဝ်းၼႆႉ ဢေးဢေးသီးသီး လႆႈၵတ်းလႆႈယဵၼ် လႆႈၵတ်းယဵၼ်ၸႂ် ယၢၼ်ၵႄႈလွင်ႈတုၵ်ႉၶတင်းသဵင်ႈ တူဝ်ၵတ်းယဵၼ် ၸႂ်ၵတ်းယဵၼ် လွတ်ႈပူၼ်ႉသေၵိူဝ်းၵိၼ်တုၵ်ႉၶ တင်းသဵင်ႈ မီးသေၼၼ်ႉၼႆၵေႃႈ လွင်ႈတႃႇၼ လွင်ႈယူႇလွင်ႈတၢၼ်း ပေႃးလႆႈမေႃယူႇမေႃတၢၼ်း ၶိုၼ်ႈၸွမ်းလွင်ႈမေႃ လွင်ႈယူႇမေႃတၢၼ်း မေႃၶွမ်ႈထႅမ်သႃႇသၼႃႇ ၵႃႇယၵမ်ႇၵုသူဝ်ႇ ဢဝ်တူဝ်ႁဵတ်း ဝၸီႇၵမ်ႇၵုသူဝ်ႇ ဢဝ်သူပ်းလၢတ်ႈ မၼေႃးၵမ်ႇၵုသူဝ်ႇ ဢဝ်ၸႂ်ၶႅမ်ႉတၢင်းလီ တၢင်းငၢမ်း တင်းသဵင်ႈၼႆႉ ပဵၼ်ၵုသူဝ်ႇတၢင်းလီ။ ယဝ်ႉၵေႃႈ ႁဵတ်းၵၢၼ်တႃႇၼ ႁဵတ်းၵၢၼ်သိၼ်သီႇလ ဝႃႈမၼ်းၵႆႉသိၼ်သီႇလႁႃႈၶေႃႈ ၼိုင်ႈၼႆႉ ဢဝ်သၢၵ်ႈပိူၼ်ႈတၢႆ ယႃႇလၵ်ႉၶူဝ်းၶွင်လၢႆပိူၼ်ႈ ယႃႇပွင်ၵူတ်ႉႁၢင်ႈၶၢၼ်း ယႃႇပႅတ်ႉလႅၼ်မၢၵ်ႇ ယႃႇတၢပ်ႈၵိၼ်လဝ်ႈမဝ်းယႃႈ ႁႃႈၶေႃႈၼႆႉ ယူႇၵျွင်းၵမ်ၼႆႉ ထိုင်ၸူဝ်ႈသုတ်းပၢၼ် ထိုင်ၵၢၼ်လီၵၢၼ်မျၢတ်ႈ ဢေႃႈ ၼႂ်းဝၼ်းမိူဝ်ႈၵီႈ ထိုင်တီႈၼိပ်ႉပၢၼ်ႇ ၵူႈပိူဝ်ႈသိၼ်သီႇလ ႁႃႈပႃးၼႆႉယဝ်ႉၼေႃႈ။ ယဝ်ႉၵေႃႈ ဢွၼ်ၵၼ် ၽႃႇဝၼႃႇ ၸီႉပႅၼ်ႇ သမထၵမ်ႇမထၢၼ်း ဝိပသ်သၼႃႇၺၢၼ်ႇ ယဝ်ႉၵေႃႈ လႆႈယူႇၼႂ်းၵၼ်ႇထႃႇ ပဵၼ်ၽူႈဢၼိၸ်ႉၸ ပဵၼ်ၽူႈတုၵ်ႉၶ ပဵၼ်ၽူႈဢၼတ်ႉတ ဢၼ်လႂ်ၵေႃႈ မၼ်းၶိုၼ်ႈယူႇၼေႃႈ။ ႁဝ်းၵိူတ်ႇမႃးပဵၼ်ၵူၼ်းၼႆႉ ၵိူတ်ႇမႃးပဵၼ်ၵူၼ်းၼႆႉ ၼိုင်ႈၵႅပ်ႉၵမ်း ၸူဝ်ႈၵႅပ်ႉၵမ်း ၸူဝ်ႈၶၢဝ်းဝႆႉ ႁဝ်းမႃးပဵၼ်ၶႄႇ ၸူဝ်ႈၶၢဝ်းဝႆႉ ႁဝ်းတေပွင်မူတ်းၶဝ် မိူၼ်ၸိူင်ႉၼူၵ်ႉၼူ ၵူၼ်းၼႆႉတင်းလၢႆ မႃးၵိၼ်မႆႉႁူးမႆႉႁႆး တူၼ်ႈမႆႉဢၼ်လဵဝ်ၵၼ် ပေႃးထိုင်ၶၢဝ်း ပၼ်ဢိတ်းပၼ် ပၼ်ဢူမ်ၼမ်ႉ ၼၼ်ႉ ပၼ်မေႃႇၼမ်ႉ ၵေႃႈလႆႈငိုၼ်းၶၢႆၼေႃႈ။ လူႇငိုၼ်းၼႆႉ မႃးၶုတ်းႁဵၼ်းၼမ်ၼႆႉ ၶၢႆၼႆႉ ၵေႃႈလႆႈငိုၼ်း လႆႈလူႇဝႆႉတၢၼ်း လႆႈၵမ်ႉထႅမ်သႃႇသၼႃႇ ႁဵတ်းထၢတ်ႈ ႁဵတ်းဝတ်း ႁဵတ်းၵျွင်း ႁဵတ်းတၵ်ႉၵူႈတီႈ မိူဝ်ႈဝႃးၵေႃႈ တၵ်းတီႈ ဢၼ်ၸမ်ၵူႈသီး ဢမူႉသႅၼ်ၸူဝ်ႈၼႆႉၵေႃႈ ပဵၼ်လူႇငိုၼ်း ၵူႈၵူႈၵူၼ်း ၵမ်ႈၼမ်ၼႆႉ ႁဝ်းဢွၼ်ၵၼ်ၵႂႃႇႁဵတ်းၵႂႃႇသၢင်ႈ မၼ်းၸင်ႇယဝ်ႉၸင်ႇတူဝ်လီငၢမ်း ဢသမ်ႉတီႈ ၵေႃႈမူႇၸဝ်ႈသႃႇ ထတ်းတူဝ်လႄႈလႄႈ ၼႆႉၵေႃႈ မၼ်းယဝ်ႉၸင်ႇတူဝ်လီငၢမ်း မၼ်းတၢင်ႇတီႈ ၵေႃႈသမ်ႉမႃးလႆႈ ယူႇၼႂ်းတၢင်းငိုၼ်းထႅင်ႈ လၢႆႁဵင်သႅၼ် ၼႆႉၵေႃႈ တေမႃးသၢင်ႈၽြႃးမူင်းၵုင်း ၽြႃးႁဵင်သူႇ ၵေႃႈမူႇႁဵင်သူႇထႅင်ႈ ဢၼ်ၼႆႉၵေႃႈ ပဵၼ်တၢင်းလီတၢင်းလႅၼ် ၵႆႇလီ ၵူၼ်းလီၵွပ်ႈၵၢၼ် ၵေႃႈၵွပ်ႈၵူၼ်း ၵူၼ်းလူၼ်ႉၵူၼ်းလိူဝ် ႁဝ်းမႃးတိုၵ်းပၼ် ၵူၼ်းလီၼႆႉၵွပ်ႈၵၢၼ် ပေႃးမီးၵၢၼ်ၼႆႉ တိုၼ်းလီၵူၼ်းႁဝ်းၼႆႉ မီးၵၢၼ်လီလီၼႆႉ တိုၼ်းလီ လီၵွပ်ႈၵၢၼ် ပေႃးဢမ်ႇႁဵတ်းၵၢၼ်ၼႆႉ ႁဵတ်းၵၢၼ်လုၵ်ႈ ၵၢၼ်မေး ၵၢၼ်ႁိူၼ်း ၵၢၼ်ယေး ၵၢၼ်တႃႇၼ ၵၢၼ်သီႇလ ၵၢၼ်ၽႃႇဝၼႃႇ သမထၵမ်ႇမထၢၼ်း ဝိပသ်သၼႃႇၺၢၼ်ႇ ႁဵတ်းၵၢၼ် ၵူၼ်းလီၵွပ်ႈၵၢၼ် ၵူၼ်းဝၢၼ်ၵွပ်ႈၵိူဝ် ပေႃးမၼ်းဢမ်ႇၵိူဝ်ၼႆၵေႃႈ မၼ်းဝၢၼ်လႆႈ မၼ်းၸၢင်ႈၸိၵ်းၵျူဝ်း မၼ်းၸၢင်ႈၽၵ်းၶႄႇၶဝ်ၸၢင်ႈ ၶိုၼ်ႈတူင်ႇလၢႆလၢႆၼႆႉ မႃးၼႃႇ ဢဝ်ဝၢၼ်ၵွပ်ႈၵိူဝ် ၵူၼ်းလူၼ်ႉၵူၼ်းလိူဝ် မႃးတီႈပၢၼ် ၵူၼ်းလူၼ်ႉၵူၼ်းလိူဝ် ၵမ်းၽြႃးပဵၼ်ၸဝ်ႈ လိူဝ်ၵမ်းပေႃႈ လိူဝ်ၵမ်းမႄႈ လိူဝ်ၵမ်းသြႃႇသမႃး လူၼ်ႉလိူဝ်ၵမ်း လူၼ်ႉလူၼ်ႉလိူဝ်လိူဝ် ၵူၼ်းဝႃႈယၢပ်ႇ သွၼ်ယၢပ်ႇ ၵူၼ်းထွမ်ႇၵႂၢမ်း လိူဝ်ၼႂ်းသိၼ် လိူဝ်ၼႂ်းထမ်း ၵမ်သိၼ် ၽင်းထမ်း ၵႅဝ်ႈၵမ်ၸွမ်းသိၼ်ထမ်းတြႃးၼႆႉၵေႃႈ ပဵၼ်ၵူၼ်းပႅတ်ႈလၢႆ ပဵၼ်ၵူၼ်းပႅတ်ႈလၢႆ ၵိူတ်ႇမႃးပႅတ်ႈလၢႆ ၵိူတ်ႇမႃးယဝ်ႉ ထဝ်ႈၵႄႇ သဵင်ႈၵႅၼ်ႇႁႅၼ်းတၢႆ ၵိူတ်ႇမႃးယဝ်ႉ ယႃႇပေပႅတ်ႈလၢႆ ယႃႇပေၵိၼ်ပႅတ်ႈလၢႆ ၼွၼ်းပႅတ်ႈလၢႆ ယႃႇပေၵိၼ်ပႅတ်ႈလၢႆ ယႃႇပေတၢႆပႅတ်ႈလၢႆ ဢွၼ်ၵၼ်ၶတ်းၸႂ်သႂ်ႇႁႅင်း တၼ်းၵၼ်ႉ တၼ်းၸဝ်ႉ တၼ်းၸဵဝ်း ႁဵတ်းၵၢၼ်တၢင်းလီ ၵုသူဝ်ႇ တႃႇၼၵုသူဝ်ႇ သီႇလၵုသူဝ်ႇ ၽႃႇဝၼႃႇၵုသူဝ်ႇ သမထ ဝိပသ်သၼႃႇၺၢၼ်ႇ ယႅၵ်ႉၵူၺ်းလႆႈလူၺ်ႈၼႃႇ ဢၼ်သင်ႇၶႃႇရတြႃး ဢၼ်ႁဝ်းၵေႃႈမၼ်း ၵူၼ်းလီၸိူဝ်ႉၼႆႉယဝ်ႉ တႃႁဝ်းၼႆႉမိူၼ်ငူး ႁူဝ်ၼႆႉမိူၼ်ငိူၵ်ႈ ၶူႈလင်ၼႆႉမိူၼ်ၼူၵ်ႉ သူပ်းၼႆႉၼၼ်ႉၼႆႉမိူၼ်မႃဝၢၼ်ႈ တူဝ်ႁဝ်းၼႆႉမိူၼ်မႃထိုင် ၸႂ်ႁဝ်းသမ်ႉမိူၼ်လိင်း ဢဝ်သတိမႃးထိၸႂ်ဝႃႈ ၼိပ်ႉပၢၼ်ႇ ဢဝ်ပႂ်ႉထိၸႂ် ဢဝ်ပႂ်ႉထိၸႂ် ယၢၵ်ႈၵႆၶမ်းၼိပ်ႉပၢၼ်ႇ ဢဝ်ပႂ်ႉထိၸႂ် ယၢၵ်ႈၵႆၶမ်းၼိပ်ႉပၢၼ်ႇ ဢဝ်ပႂ်ႉထိၸႂ် ၼႂ်းၵႂၢမ်းပႃႇလိတေႃႇဝႃႈ ၸိတ်ႉတင်ႇ ထၼ်ႇတင်ႇ သုၶႃႇဝႁင်ႇ ၸိတ်ႉတင်ႇ ၶုတ်ႉတင်ႇ သုၶႃႇဝႁင်ႇ ၼၼ်ႉ ၼၼ်ႉၸင်ႇဝႃႈဝႆႉ သပ်ႉပတႃႇၼင်ႇ ထမ်ႇမတႃႇၼင်ႇ ၸိၼႃႇတိ သပ်ႉပရသင်ႇ ထမ်ႇမရသင်ႇ ၸိၼႃႇတိ သပ်ႉပရတိင်ႇ ထမ်ႇမရတိင်ႇ ၸိၼႃႇတိ တၼ်ႇႁႃႇၶယင်ႇ သပ်ႉပတုၵ်ႉၶင်ႇ ၸိၼႃႇတိ ၵၢၼ်ႁူႉၵၢၼ်တၢၼ်း ထမ်ႇမတြႃး တၢၼ်းၼႆႉ မၼ်းပဵၼ် ပိူၼ်ႈသဵင်ႈသဵင်ႈ မၼ်းတၢင်ႇတွၼ်းလူၺ်ႈပိူၼ်ႈတင်းသဵင်ႈ ၶွင်ဢရသတြႃးၼႆႉၵေႃႈ တၢင်ႇတွၼ်းလူၺ်ႈပိူၼ်ႈတင်းသဵင်ႈ လွင်ႈၵပ်းထမ်ႇမတြႃး ပဵၼ်ၸႂ်ၵေႃႈ ပဵၼ်ပိူၼ်ႈသဵင်ႈသဵင်ႈ လွင်ႈဢရသတြႃးၵေႃႈ ပဵၼ်ပိူၼ်ႈသဵင်ႈသဵင်ႈ လွင်ႈတၢၼ်းထမ်ႇမတြႃးၵေႃႈ ပဵၼ်ပိူၼ်ႈသဵင်ႈသဵင်ႈ ယဝ်ႉသမ်ႉ လွင်ႈပႄႉသၺႃႇၵိလေႇသႃႇတၼႃႇ ဢဝ်တုၵ်ႉၶ ပႄႉတင်းတုၵ်ႉၶတင်းသဵင်ႈ တွင်းဝႆႉ ၸိုဝ်ႈဝႆႉ ၸမ်ဝႆႉ ၵူႈၵေႃႉၵူႈၵူၼ်း ပီႈၼွင်ႉ ပီႈၼွင်ႉ တွင်းဝႆႉ ၶိုၼ်းၶိုၼ်း တေႃႇႁွတ်ႈဝၼ်းတၢႆ တေႃႇႁွတ်ႈဝၼ်းၼိပ်ႉပၢၼ်ႇ ဝၼ်းဝၼ်းယၢမ်း ဝၼ်းဝၼ်းယၢမ်း ဝၼ်းယၢမ်း ဝၼ်းယၢမ်း ပေႃႈမႄႈမႄႈၵေႃႈယဝ်ႉ သြႃႇသမႃးၵေႃႈယဝ်ႉ ၵေႃႈလူဝ်ႇဝႆႉၸႂ်လီ ဝႆႉၸႂ်တတ်းၸႂ်ယဵၼ် သေလႄႈ ၶတ်းၸႂ်သႂ်ႇႁႅင်း ႁဵတ်းၵၢၼ်လီၵၢၼ်ငၢမ်း ၵၢၼ်ၵုသူဝ်ႇမႃးၼမ် ပီႈၼွင်ႉပီႈၼွင်ႉ ဢွၼ်ၵၼ်ထွမ်ႇၵႂၢမ်းသွၼ်ၽြႃးပဵၼ်ၸဝ်ႈ ၵေႃႈလႆႈတေၶႂ်ႈလႆႈပၼ်သၢၵ်ႈသေႇ ၸႃႇတၵ သွင်သၢမ်တွႆႇ ပဵၼ်ပၢင်ပွႆးတြႃး တေၶႂ်ႈလႆႈပၼ်သၢၵ်ႈသေႇ ၸႃႇတၵ ၸႃႇတၵ ၸဝ်ႈ ပဵၼ်ဢလွင်းၸၢင်ႉၽိူၵ်ႇ ဢလွင်းၸၢင်ႉၽိူၵ်ႇၼႆႉ ၵိူတ်ႇတီႈမိူင်းၵိုင် တီႈမိူင်းၵိုင် ဢလွင်း ၸုၺ်ႇတေႃႇႁူဝ်လိင်းၼႆႉ ၸုၺ်ႇတေႃႇႁူဝ်လိင်း ပဵၼ်ၸၢတ်ႈၽြႃးၸဝ်ႈၵိူတ်ႇတီႈလိင်း တီႈလိင်း တီႈၸုၺ်ႇတေႃႇႁူဝ်လိင်း လႄႈသင်ႇၶႅင်ႇၸဝ်ႈၶႅင်ႇၼႆႉၼၼ်ႉ လႄႈၵေႃႈပိူၼ်ႈၵေႃႈ ၵေႃႇသၢင်ႈၵေႃႇၶွင်မိူင်း ၸုၺ်ႇတေႃႇႁူဝ်လိင်းတီႈၼၼ်ႈ မိူင်းတႆးႁဝ်းၼႆႉ ၽြႃးပဵၼ်ၸဝ်ႈ ၵိူတ်ႇမႃးလၢႆတီႈ တီႈပဵၼ်ၼူၵ်ႉၶၢင်းသႃႇသမ်ႉ ၵိူတ်ႇမိူင်းသူႈ ၵိူတ်ႇတီႈမိူင်းလႅင် ၵိူတ်ႇမိူင်းၵိုင် လႄႈၵေႃႈတီႈမိူင်းလၢႆးၶႃႈၼႆႉၵေႃႈ ပဵၼ်ၸၢင်ႉ ၵိူတ်ႇပဵၼ်ဝူဝ်း မီးလၢႆၸၢတ်ႈလၢႆၽဝ ၵိူတ်ႇမႃးပဵၼ်ၵႂၢႆးသမ်ႉ ယူႇတီႈၵႂၢႆးၶဝ်သႅင်ၼႆႉသမ်ႉ ယူႇတီႈမိူင်းၼိမ် မိူင်းၼိမ်ႁဝ်း တီႈႁဝ်းမိူဝ်းမႃးၼႆႉ ၸမ်မိူင်းၵုၵ်ႉမိူင်းလူင်း ၸၢတ်ႈၽြႃးပဵၼ်ၸဝ်ႈၼႆႉ ၵိူတ်ႇမႃးလၢႆၸၢတ်ႈ ပဵၼ်ၸၢင်ႉၼႆႉ ၵိူတ်ႇဝၢၼ်ႈၸၢင်ႉ ဝၢၼ်ႈၸၢင်ႉ လႄႈၵေႃႈ တီႈၵိူတ်ႇယူႇၼႂ်းႁိမ်းဢဝတႃႇပုၼ်ႉ ၼႂ်း သရ ၸၢင်ႉသတ်ႉတၼ်ႇတသရၼႆႉ ပဵၼ်ၸၢင်ႉတီႈၵမ်သိၼ်ၵမ်ထမ်း တူဝ်ယႂ်ႇတူဝ်လူင်ၼႃႇ ပဵၼ်ၸၢင်ႉၵူႈၵႅဝ်ႈငၢၼ်းၼႆႉ မီးတေႇၸေႃးဢၼုၽေႃး ၽူႈသႂ် လုၵ်ႈၼွင်ႉၵွင်ပၢၼ် မီး 10,000 တူဝ် ယူႇၸွမ်းၵၼ် ဢၢပ်ႇၼမ်ႉသီတူဝ် သီၽိုၼ်းပၼ်ၵၼ်ၵူႈဝၼ်း။ ၵေႃႈသမ်ႉ ၸၢင်ႉၼႆႉသမ်ႉ မီးမေးသွင်တူဝ် မီးမေးၼွႆႉမေးလူင် မိူၼ်ၵူၼ်းႁဝ်းၼႆႉၵေႃႈ မီးမေးၼွႆႉမေးလူင် ၼႆႉ တႃႇတႃႇမၼ်းၼႆႉ မၼ်းၵေႃႈၵႂႃႇဢၢပ်ႇၼမ်ႉသေ မႃးၸုၵ်းၸၢင်ႈယူႇ မႃးၸုၵ်းၸၢင်ႈယူႇသေယဝ်ႉၼႆႉၵေႃႈ မၼ်းၵေႃႈၵႂႃႇၼႃႈဝိတ်ႉဢဝ် ၶူဝ်းမွၵ်ႇ ၶူဝ်းမွၵ်ႇသရၽိ ၶူဝ်းမွၵ်ႇ ၶူဝ်းမွၵ်ႇ မႃးဢၢပ်ႇပၼ်ၼၢင်း ၼၢင်းမႁႃႇတေႇဝီႇ ၼၢင်းၵေႃႉၵဝ်ႉ ဢၼ်တၢင်း ယဝ်ႉသမ်ႉၵႂႃႇၶူဝ်းမွၵ်ႇထႅင်ႈဢၼ်ၼိုင်ႈ ဢမ်ႇတၼ်းတူၺ်း ပဵၼ်ႁင်းမူတ်းသူင်ႇ ဢဝ်မႃးဢၢပ်ႇပၼ်ၼၢင်း ၼၢင်းမႄႈၼွႆႉ ၼၢင်းၸုလႃႇ သုပတႃႇ မႁႃႇသုပတႃႇၼႆႉ ပဵၼ်မေးလူင်၊ ၼၢင်းၸုလႃႇ သုပတႃႇၼႆႉ ပဵၼ်မေးၼွႆႉ လႆႈႁပ်ႉပဵၼ်ၼႆႉ မၼ်းၵေႃႈတူၵ်းၸႂ် ႁင်းမူတ်းသူင်ႇ မၼ်းတူၵ်းသေမၼ်း မၼ်းၸဵပ်း ၼႂ်းတင်းတူဝ်တင်းၵိင်း မၼ်းၸဵပ်း မၼ်းၵေႃႈႁွင်ႉႁႆႈ မႄႈလိူၼ်ပၢႆႈၵႂႃႇသေလႄႈ မၼ်းၵေႃႈၸႃႉႁင်း ႁူဝ်မၼ်းပဵၼ်ၸၢင်ႉၼၼ်ႉဢိူဝ်ႈ ႁူဝ်ၵေႃႈလႆႈႁပ်ႉၵၼ် မႄႈလူင်ၵၼ် မႄႈၼွႆႉမၼ်းႁပ်ႉ ၵေႃႈၼေႃႈ ႁင်းမူတ်းသူင်ႇ မၼ်းသိုပ်ႇပၼ်ၵဝ်ၼၼ်ႉ ၵဝ်တေဢထိထၢၼ်ႇ 7 ဝၼ်းၼႆႉ ၵဝ်တၢႆၼႆႉ ၵဝ်ၵေႃႈၵိူတ်ႇမိူင်းၵူၼ်း တေမႃးမူၺ်ႇၼႃႇ မၼ်းတၢႆၵၼ်ၵမ်းၼိုင်ႈပႃး ၵွပ်ႈပိူဝ်ႈဝႃႈ မီးၸႂ်ပတိၶၢတ်ႈ ၸႂ်ႁၢႆႉ ၸႃႉပႅင်းၸၢင်ႉၼႃႇ ၸႂ်ႁၢႆႉၸႂ်ႁိုင် ၸႃႉပႅင်းၸၢင်ႉမီးယဝ်ႉ မၼ်းၵေႃႈၵႂႃႇတၢၼ်း မွၵ်ႇတၢၼ်း မၢၵ်ႇတၢၼ်း ဢဝ်မႆႉမႃး တီႈၸဝ်ႈပၸ်ႉၸေၵပုတ်ႉထႃႇ တီႈထမ်ႈပၸ်ႉၸေၵပုတ်ႉထႃႇ ၽြႃး တီႈထမ်ႈသေယဝ်ႉၼႆႉၵေႃႈ မႃးယူႇ ဝၼ်းၼၼ်ႉ 7 ဝၼ်း ၵေႃႈဢထိထၢၼ်ႇ ၵေႃႈၶႃႈတၢႆ မၼ်းၵေႃႈၵၼ်ႉၸႂ်တၢႆ 7 ဝၼ်း မၼ်းၵေႃႈတၢႆတႄႉ မၼ်းတၢႆလႄႈ ၵေႃႈၵိူတ်ႇပဵၼ်လုၵ်ႈၼၢင်းႁေႃၶမ်း ပဵၼ်လုၵ်ႈယိင်း ပဵၼ်လုၵ်ႈယိင်း ၸဝ်ႈႁေႃၶမ်းမိူင်းပႃႇရႃႇၼသီႇ သေယဝ်ႉၼႆႉ ၵေႃႈမႃး မႃး ဢသၢၵ်ႈ 16 17 မႃး ၵေႃႈၵူပ်ႉပူႇယူႇ ၵေႃႈၶုၼ်ႁေႃၶမ်းမိူင်းၸမ်ႇပႃႇၼႃႉၵူဝ်ႇ ယူႇၸွမ်းၵၼ် ၵေႃႈလႆႈမႃး မီးဢတႃႇမိူဝ်ႈၼိုင်ႈ ဝၼ်းၼိုင်ႈ မၼ်းၵေႃႈၶုပ်ႉၸႂ်လႆႈၸၢင်ႉတူဝ်ၼႆႉတိၵ်းတိၵ်း မၼ်းၵေႃႈမႃးၼင်ႈဢဝ် ႁႂ်ႈလႆႈပီႈႁူ ပီႈႁူသႅင် ငႃးၸၢင်ႉမႃး ႁႂ်ႈပီႈႁူသႅင်ၵေႃႈ ႁႂ်ႈၵမ်းၼႃႈၼႆႉ ၵေႃႈလႆႈ မၼ်းၵေႃႈမႃးၼင်ႈဢဝ်ယူႇၸိူင်ႉၼၼ်။ ၵေႃႈလႆႈမႃး ပဵၼ်ၸဝ်ႈပဵၼ်ၽူဝ် ပဵၼ်ၶုၼ်ႁေႃၶမ်းမိူင်းၸမ်ႇပႃႇၼႃႉၵူဝ်ႇ ၸင်ႇထၢမ်ဝႃႈ ၼွင်ႉယိင်း သူမႃးၼင်ႈဢဝ်ယူႇသဵင်ႈသင် ပေႃးလိူင်ၵၼ်တင်းတူဝ်တင်းၶိင်း ဢဝ်မိတ်ႈမႃးတႃးတူဝ်ၼႆႉ ၵူၼ်းဢၼ်ၼႆႉသဵင်ႈ ဢဝ်ၽၵ်းမႃးၵွမ်ႇၵိၼ် ယွမ်းၵေႃႈယွမ်း။ ၵေႃႈလႆႈမႃး ၵေႃႈၶုၼ်ႁေႃၶမ်းထၢမ်ပၼ်မၼ်း မၼ်းၵေႃႈပွၵ်ႇဝႃႈ ၵဝ်ၶႃႈၶႂ်ႈလႆႈ ငႃးၸၢင်ႉ ၵူၺ်းၵႃႈၸၢင်ႉတူဝ်ၼႆႉ မၼ်းယူႇၼႂ်းထိူၼ်ႇႁိမဝၼ်ႇတႃႇ မီးၸိုဝ်ႈဝႃႈ သတ်ႉတတႃႇသရ ၸိုဝ်ႈၽယႃးၸၢင်ႉ ၸိုဝ်ႈၽယႃးဝိၸယ ဝိၸယ မႁႃႇဝိၸယ မၼ်းယူႇတီႈၼၼ်ႈ မၼ်းယူႇတီႈၼၼ်ႈ မႃးဝႃႈတီႈၼၼ်ႈ ၵဝ်ၶႃႈၶႂ်ႈလႆႈငႃးၸၢင်ႉ တီႈၸၢင်ႉတီႈၸိူဝ်းၵူႈၼေႃႈ ငၢႆႈငၢႆႈ ၼႆႉၸင်ႇၸၢင်ႈ ၸင်ႇႁွင်ႉ တီႈၵွင်သွင်ပၢင်ၵူၼ်းတင်းလၢႆ လွင်ႈမွင်မူႉမွင်ႁၼ် ႁၼ်တီႈႁၼ်တၢင်းမၼ်း ဢၼ်ၼၼ်ႉၼႆႉ သမ်ႉမီး မုၵ်ႉသူဝ်း ႁၢၼ်းပၢင်ၵူၼ်းၼၼ်ႉၼႆႉ သတ်းၸိူဝ်းၼႆႉ ၸိုဝ်ႈသုၼုတ်ႉတရ ၸိုဝ်ႈမၼ်းၸိုဝ်ႈသုၼုတ်ႉတရၼႆႉ မၼ်းၵႂႃႇႁႃဢဝ် ငႃးၸၢင်ႉ ငႃးၸၢင်ႉ မႃးႁႂ်ႈပီႈႁူသႅင်ၵၼ်မႄးၵၼ်ၼႆႉၼိုင်ႈ ပေႃးဢမ်ႇၼၼ်ၼႆ တေတၢႆယဝ်ႉ ဝႃႈၸိူင်ႉၼႆ ဢဝ်သုၼုတ်ႉတရ ဢၼ်ပဵၼ်မုၵ်ႉသူဝ်းၼၼ်ႉၵေႃႈ မႃးၽၢၼ်ႇႁဵတ်းတူဝ် ႁဵတ်းႁႂ်ႈမၼ်းၸိူဝ်းၸဝ်ႈ သေဝၼ်းဝၼ်းၼပ်ႉၼႆႉ မၼ်းၽႃႇသီႇၸွမ်းၽႃႇတီႈ မၼ်းတိုၵ်ႉၶႅပ်းတိၼ် တိၼ်ၸၢင်ႉ ပႆတၢင်းၵႂႃႇလႆႈ 7 ပီ 7 လိူၼ် 7 ဝၼ်း 7 ပီ 7 လိူၼ် 7 ဝၼ်း ပေႃးၽႅဝ်တီႈၼၼ်ႈ ငၢႆႈငၢႆႈ ပေႃးၵႂႃႇၽႅဝ်တီႈၼၼ်ႈသေယဝ်ႉၼႆၵေႃႈ မၼ်းၵေႃႈ ပဵၼ်ဢၼ်ၸုမ်းမၼ်းၸိူဝ်း မၼ်းၵေႃႈ ပႂ်ႉငွႆးတူၺ်းၸၢင်ႉ ပႆၶိုၼ်ႈလူင်းတၢင်းလင် မၼ်းၵေႃႈႁၼ် တီႈၸၢင်ႉမႃးၸၢင်ႈယူႇတီႈၼၼ်ႈ မၼ်းၵေႃႈၶူတ်ႉတီႈလိၼ် ၶူတ်ႉတီႈလိၼ် မႅပ်ႇ မႅပ်ႇယူႇတၢင်းၼႂ်းၵေႃႈ ဢဝ်ပိုၼ်ၵၢင်ႇၼႆႉ ပိုၼ်ၵၢင်ႇမႃးယိုတ်းတီႈတွင်ႉမၼ်း ၵေႃႈလႆႈမႃးၸၢင်ႉမႃးၸုၵ်းၸၢင်ႈယူႇတီႈၼၼ်ႈ မၼ်းၵေႃႈပိုၼ်ၵၢင်ႇမႃးယိုတ်း ပိုတ်းတီႈၵွင်ႈ ပိုတ်းတၢင်းတွင်ႉၼၼ်ႉ လႄႈပွင်ႇသႂ်ႇၼႂ်းပွင်ႇၵွင်ႈလင် ပွင်ႇၵွင်ႈလင်ပုၼ်ႉ ဢၼ်ပဵၼ်ၵၢင်ႇ ပဵၼ်ၵၢင်ႇပိတ်ႉၵေႃႈ ၶၢမ်ႈယူႇတီႈၼၼ်ႈ။ ၵေႃႈလႆႈပႆႇၸွမ်း ပႆႇၸွမ်းၵေႃႈ ႁွင်ႉႁႂ်ႈမႄႈလိူၼ်သီႇ ၵေႃႈၶႃႈ ယႃႇၽေးယဝ်ႉၼႆ ႁွင်ႉႁႂ်ႈမႄႈလိူၼ်သီႇယဝ်ႉ မၼ်းၵေႃႈ ဢဝ်ပဵၼ်လုၵ်ႈၼွင်ႉၽွင်ပႆၵေႃႈ လႅၼ်ႈပၢႆႈသွၵ်ႈႁႃ ၵူၼ်းတီႈမႃးယိုဝ်းၼၼ်ႉ ၵေႃႈလႆႈသူၸႃႉပႆသွၵ်ႈႁႃ ၵေႃႈတေသွၵ်ႈႁႃၵူၺ်း မၼ်းၵေႃႈမႃးတဝ်ႈ ဢဝ်မိုဝ်း ဢဝ်ငူဝ်းၼႆႉ ၽူတ်ႉ ၽူတ်ႉတီႈပိုၼ်းၼၼ်ႉ တီႈပိုၼ်းတၢင်းတႂ်ႈ ပႃ ယၢမ်ႈၼႃးၵေႃႈ ယၢမ်ႈၶဝ်ႈ ယၢမ်ႈမူၼ်ႈၸဝ်ႈၵေႃႈ ယၢမ်ႈၽႂ်လိူင် ယၢမ်ႈတေႃႇၽိူၵ်ႇၵေႃႈ ယၢမ်ႈလႆႈၶဝ်ႈ ၸႂ်ၼႆႉတၢႆ ၵေႃႈမႃးၼင်ႈတီႈၼၼ်ႈယဝ်ႉ ၸၢင်ႈထၢမ် ပေႃးၶႂ်ႈလႆႈသင်တီႈၵဝ် ပေႃးၶႂ်ႈလႆႈငၢၼ်းၸၢင်ႈၵေႃႈ ၵေႃႈၼႆႉ မႃးၸွႆႈၵၼ်လိူဝ် ၸၢင်ႈၵေႃႈၸိုၵ်း ၵေႃႈၸိုၵ်းၵေႃႈ ၵဝ်တေတၢႆ ၸွႆႈလိူဝ် မႃးၸွႆႈလိူဝ် ၸွႆႈတၢင်းတင်းသွင်ၵေႃႉ ၼႃႈၸၢင်ႈၽူႈသိုဝ်ႉယဝ်ႉၼႆၵေႃႈ ၸၢင်ႈၼႆၵေႃႈ တၢႆၵေႃႈတႄႉ တႄႉယဝ်ႉၼႆ မၼ်းၵိူတ်ႇၼႂ်းမိူင်းၽီ ၵိူတ်ႇၼႂ်းမိူင်းၽီ တႃႇဝတိင်ႇသႃႇ ၵေႃႈလႆႈမႃးသူႇယုတ်ႉထရႃႉၼႆၵေႃႈ မႃးၶီႇငႃးၸၢင်ႉ ၶီႇငႃးၸၢင်ႉ ဝိၼ်မႃး ၶီႇငႃးၸၢင်ႉၼႆႉ ဝိၼ်မႃး မႃးလူင်းတီႈမိူင်းၸမ်ႇပႃႇၼၵူဝ်ႇ မႃးလူင်းတီႈၼွၵ်ႈၵေႃႈ ဢဝ်ငႃးၸၢင်ႉ မႃးသၢပ်ႇပၼ်ၸဝ်ႈၽူႈယႂ်ႇၶုၼ်ႁေႃၶမ်း ၸဝ်ႈၽူႈယႂ်ႇၶုၼ်ႁေႃၶမ်းၼႆႉ ငႃးၸၢင်ႉမၼ်းၵေႃႈ ပဵၼ်သူႇသူႇၸူမ်းၸူမ်းသိူဝ်းသိူဝ်း မႃးပၼ်ဢၢပ်ႈပၼ်မေးမၼ်းယဝ်ႉ မႃးၶႅပ်းပဵၼ်ပီႇမူ သေယဝ်ႉ ဢဝ်သႅင်သႂ်ႇ သႅင်သႂ်ႇငႃးၸၢင်ႉ ယဝ်ႉၵေႃႈ မႃးသႂ်ႇႁူဝ်မၼ်း ယဝ်ႉမၼ်းၵေႃႈ ၸူမ်းၸူမ်းသိူဝ်းသိူဝ်း ၵေႃႈၸႃႉလႆႈ ၵႆႉၸႂ်လီ ၵေႃႈလႆႈမႃး ၵိုတ်းၵၢပ်ႈၶိုၼ်းမႃး ၵေႃႈလႆႈ ၵိုတ်းၽိတ်းၼႅင်ႈၸႂ် ၵိၼ်ၼႅင်ႈၸႂ် ၵေႃႈလႆႈၵႂႃႇၵႃႈ ၵႂႃႇယၢမ်ႈ ၵေႃႈလႆႈၸၢတ်ႈၵႂႃႇယဝ်ႉလူးၼႆ မၼ်းၵေႃႈႁွင်ႉႁႆႈၼႆ ငဝ်ယူႇ ပိူင်ၵေႃႈၼၼ်ႉ 7 ဝၼ်း ၼၢင်းမႃႇတေႇဝီႇၼႆႉၵေႃႈ ၼွၼ်းၽႄႈၽႄႈထႅင်ႈ ၼွၼ်းၽႄႈၽႄႈထႅင်ႈ မၼ်းၵေႃႈ ၵႂႃႇၵိူတ်ႇမိူင်းၽီၼၼ်ႉၵေႃႈ မၼ်းၵေႃႈ ၵုသူဝ်ႇပႃႇရမီႇ မၼ်းၵေႃႈ သမ်ႉႁဵတ်းဝႆႉ ၵပ်းၽြႃးပၸ်ႉၸေႇၵပုတ်ႉထႃႇ ပဵၼ်ၼႂ်းၸဝ်ႈၽြႃးတႃႇဝတိင်ႇသႃႇ ဢဝ်လွင်ႈလႆႈ လႆႈမႃး ၽယႃးၸၢင်ႉ သၵၼ်ႇတသရႃႉ ၽယႃးၸၢင်ႉ တၢႆၵိူတ်ႇမိူင်း မိူင်းၽြႃးတႃႇဝတိင်ႇသႃႇ လွင်ႈလွင်ႈလႆႈလႆႈမႃး တိၵ်းတိၵ်းဝႃႈ မၼ်းၵိူတ်ႇပဵၼ် ၵေႃးတမ ၶမ်းၽြႃးပဵၼ်ၸဝ်ႈ ၵေႃးတမႁဝ်းၶႃႈၼႆႉ ၼၢင်းမႁႃႇ သုပတႃႇၼႆႉၵေႃႈ မႃးပဵၼ်ၼၢင်းယသေႃးထရႃႇ ၼၢင်းသုရသုပတႃႇၼႆႉ သမ်ႉမႃးပဵၼ် ၽြႃးရဝၼထေႇရီႇ ပဵၼ်လုၵ်ႈသထေး ၵေႃႈလႆႈမႃး ၽြႃးတေႃႇပဵၼ်ၸဝ်ႈၵေႃးတမႁဝ်းၵေႃႈ ႁေႃးတြႃးသင်ႇသွၼ်တေႃႇၵူၼ်းတင်းလၢႆ ႁႂ်ႈယူႇၵတ်းယူႇယဵၼ် မီးသိၼ်မီးထမ်း မီးတြႃး တြႃးဝႆႉဢူၵ်းဝႆႉၸႂ်သင် ဢဝ်ဝႆႉဝၢင်းၸႂ် မီးၸႂ်ပတိၶတ်ႉ ပတိၶတ်ႉ မီးၸႂ်ၸႃႉပဵင်းၸၢင်ႈၼိူဝ်ၵၼ် မဵတ်ႉတႃႇၼိူဝ်ၵၼ် မဵတ်ႉတႃႇ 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 မုတိတႃႇ ဢုပဵၵ်ႉၶႃႇ ၼိူဝ်ၵၼ်လႆႈသေ သတ်ႉတဝႃႇ တူဝ်လဵၵ်ႉတူဝ်ယႂ်ႇ တူဝ်သၼ်ႇတူဝ်ပီး တူဝ်ယူႇၼမ်ႉ ယႃႇပေ တူဝ်ယူႇၼိူဝ်လိၼ် ယႃႇပေၸမ်ႉ တူဝ်ယူႇၼိူဝ်ၼမ်ႉ ယႃႇပေလႆႈၶူဝ် တူဝ်ယူႇၵႃႈ တူဝ်ယူႇလိၼ် ယႃႇပေလႆႈႁႆႈ တူဝ်ယူႇၾႆးမႆႉ ယႃႇပေလႆႈၶူဝ် ႁူဝ်ၸမ်ႉၼမ်ႉ ယႃႇပေ မီးၸႂ်ဢုဒၼ်ႇတႃႇ ပၼ်ႇၼႃႇ မီးၵႃႈၸႂ်သေ တေၵူၼ်းၵႃႈ ဝႃႈၸိူင်ႉၼႆ ဢၼ်ၼႆႉ သၢၵ်ႈသေႇၸႂ်ၵႃႈ လွင်ႈၸၢင်ႈ ၵၢၼ်ၼၼ်ႉ ၸႂ်ၸၢင်ႈ ဝႃႈၸၢင်ႈ ဝႃႈၶႂ်ႈပဵၼ်ပၼ်ႇၸိူဝ်းၼႆႉ ၼႂ်းၵွင်ႁူႉ ၼႂ်းၵွင်ၸႂ် ၽူႈၽႂ်ၽူႈမၼ်း ႁႂ်ႈပဵၼ်တြႃးသွၼ်ၸႂ်ဝႆႉ ႁႂ်ႈလႆႈႁဵတ်းလီႁဵတ်းမျၢတ်ႈ ဢၼ်ၵုသူဝ်ႇႁဝ်းၽႂ်မၼ်း ၵေႃႈလႆႈပဵၼ်ဝႃႈတြႃးၼႃႇၵႂႃႇသေ ၵေႃႈ ၵေႃႈတေသွၼ်ဝႆႉ ၵေႃႈပဵၼ်တြႃးသွၼ်ၸႂ်။ ဢေႃးၵႃႇသ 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 တွင်းၵေႃႉတွင်းတႃႉ သူးၶွင်ၼၼ်ႉၼႃႇ ပဵၼ်တၢၼ်ႇတၢင်းႁဝ်း မႃးႁႃယႃႉၵၼ် ၸလွၵ်းဢဝ်မိူဝ်းသဵင်ဝႆႉ ပၢင်ၵၼ်ႇထႃႇ ဢၸေႇဝႃႇ မၢင်ၽဝ်ႇတႄႉလႄႈ ၶႂ်ႈမႃးၼႆႉ ယၢင်ႇၸႂ်ၸွင်ႇယႃႇႁၼ်ၽူႈ သူးဝႆႉဝႃႈ မၢင်ၽဝ်ႇမႃးၽုၵ်ႇတႄႉလႄႈ လွင်ႈသဵင်ႈသၢၵ်ႈၵၼ်ႇထႃႇ ဝႆႈပၼ်ၼႆၼေႃႈ။ ၽြႃးသူးဝႆႉဝႃႈ မၼ်းၼၼ်ႉတႄႉလႄႈ တၢႆဝၼ်းၼိုင်ႈ ဢမ်ႇၸွမ်းလႆႈၸႅင်ႈ တီႈသိၼေႇၼႃႇဝႃႈ ဢဝ်ႁၼ်လႄႈ တၢႆယၢမ်းဝၼ်း ဝၼ်းၼၼ်ႉ ပီႈၼွင်ႉတပႄးတပၢၼ်း ယူႇၼႃႇၵူႈမေး ၵေႃႈပၼ်ၵၼ်လႆႈသင် လၢတ်ႈတီႈၼႆႈၼႃႇဝႃႈ မၢင်ၽဝ်ႇတႄႉလႄႈ ၵႆၶၢမ်ႇၶမ်ႈၼႃႇဝႃႈ ၸမ်ၼႃႇတႃလႅင်း မၢင်ၽဝ်ႇတႄႉလႄႈ တၢႆဝၼ်း မၢင်ၽဝ်ႇတႄႉ တၢႆလိူၼ်ၼပ်ႉလိူၼ်မူၼ်း ဢမ်ႇလႆႈၸႂ်လႆႈမုင်ႈ မၢင်ၽဝ်ႇတႄႉလႄႈ တၢႆလိူၼ်ၸိင်ႇလိူၼ်ၵမ် မိူဝ်ႈၼၼ်ႉ ၵတ်းသၢၼ်းၼႃႇ မႃးသႂ်ႇသီႇၵၼ် မၢင်ၽဝ်ႇတႄႉ ပႆလိူၼ်ပႅတ်ႇလိူၼ်ၵဝ်ႈ ၽႃႉသွင်ႇသဝ်း တူၵ်းတၢမ်ႇတၢႆဝၢႆး ဢၶိင်ႇၶိင်ႇမၼ်းတႃႉ မိူဝ်ႈလႂ်မိူဝ်ႈလႂ် သဵင်ႈဢသၢၵ်ႈ ဝၢႆးၵမ်ႇတၢႆသုမ်း မႅင်းၵိရိပႃး မႃးႁၢႆးႁၢၼ်ၸႂ်ၼေႃႈ ႁဝ်းမေႃသႂ်ႇလူင်း ပိူၼ်ႈၵေႃႈပႆ ႁဝ်းၵေႃႈပႆ ပိူၼ်ႈၵေႃႈတၢႆ ႁဝ်းၵေႃႈတၢႆ ဢၼ်ၸၢင်ႈၸွႆႈ သႂ်ႇလႃးလႃးလႄႈ သူဝႆႉသူၼေႃႈ ဢၼိၸ်ႉၸၵၼ်ႇထႃႇ မၼ်းဢမ်ႇမႅၼ်ႈ ၸႂ်လႃးလႃး ၵူႈၽၢႆႇၸႂ် သဝ်းလႅင်းယဵၼ်းသႄး တူဝ်ႁဝ်းတူဝ်ႁၢင်ႈ ၵူႈဝၼ်းမႃး မႃးၶႃႈ ဢၼတ်ႉတႃႇ ၸွမ်းၼင်ႇ တူဝ်ၵဝ်ႇ ဢုပ်ႉၼႆႉ မၼ်းယႃႇ မၼ်းပဵၼ်သၽေႃးတြႃး ပယေႃးတုၵ်ႉၶၼႆႉ ပဵၼ်ၽႂ်ၵေႃႈ ပေႃးၸႂ်ၵဝ်ၼႆႉ မၼ်းငိူဝ်ႈၼမ်ၼႃႇ ၵိူတ်ႇၵိူတ်ႇတၢႆတၢႆမႃးယဝ်ႉၼၼ်ႉၼႃႇ သၸ်ႉၸႃႇသီႇပႃး ၸိုင်ဢမ်ႇလႅင်းႁၼ်ၵေႃႈ ဢဝ်ၵႅင်ႉႁဝ်းၵမ် ၸွမ်းသိၼ်ၸွမ်းထမ်း ၸဝ်ႈၽြႃး တေလႆႈထုၵ်ႇယႃႉၸဝ်ႈ ဢဝ်လႅင်းႁၼ်ယူႇလႄႈ လႆႈၶၢမ်ႇတုၵ်ႉၶိင်ႇယဝ်ႉ ယူႇလႄႈၼမ် ပေႃးၽူႈလူႉ ဝႃႈႁူႉၸၵ်းမၼ်း ၶိုၼ်းမႃးလႄႈ ၵေႃႈၶွင်ၽူႈ ယူႇလႄႈၼမ် တၢင်းၵဝ် ပေႃးတေတၢႆမႃး ႁွင်ႉႁႃၵေႃႈ ဢမ်ႇမီးၵူၼ်းၼိုင်ႈ ၽႂ်မီးၼမ် ပႆသမ်ႉလိုမ်းသေ ၸၢင်ႈၸၢင်ႈယဝ်ႉ ပၼ်ပၼ် ၶိုၼ်ႈမႃးပၼ် ၽၢင်လဵင်ႉၽၢင်မေႃႈ သုမ်းပၼ်သဵင်ႈပၼ် တၢႆယဝ်ႉ။ သၢင်းၶႅင်ႇ မူတ်းပူၵ်းလၢၵ်ႈမဵင်းၵိၼ် ၸိုင်ပဵၼ်လိၼ်ၵႂႃႇသဵင်ႈ ယႃႇယဵၼ်းတေႃႇတၢင်းၵႂၢမ်း တေတၢႆၸွမ်းမွၵ်ႇၾႆး ၸိုင်ၼႆသေသၢင်ႈ ႁူၼ်တၢင်းတၢႆတူဝ် ယိင်းၵူဝ်သၢင်ႈလႄႈ တေတူၵ်းၸႂ်ယွင်ႇယၢၼ် ယိၼ်းယူႇယိၼ်းၸၢၼ်း တေၼိူဝ်တူဝ်လိူဝ်။ ဢၼ်ၼႆႉၵေႃႈ လဵဝ်ၼႆႉ တူဝ်ၼိူဝ်တူဝ်လိူဝ် တူဝ်တူၼ်ႇတူဝ်ၼဝ်ႈ တူဝ်ၶဝ်ႈၼိမ်ၽိတ်ႈ တူဝ်ပွင်ႇတူဝ်လိပ်းတူဝ်ၽႃး တူဝ်ဢမ်ႇမီးၵၢင်ႇမီးၶၼ် တူဝ်ဢမ်ႇမီးၼမ်ႉမီးၵႅင် ဢဝ်လႆႈတႃႇၼေႃႈ ၼိပ်ႉပႃႇၼသ ပၸ်ႉၸယေႃး ႁေႃးတု။ ႁဝ်းၶႃႈ သႃႇထၵႃႇ ႁဝ်းၶႃႈ သႃႇထၵႃႇ မီးၵုသူဝ်ႇၼမ်ၼႃႇ မီးၵုသူဝ်ႇၼမ်ၼႃႇ ၵိူတ်ႇမႃးထူပ်းမႃးယၢမ်း ၵိူတ်ႇမႃးထူပ်းမႃးယၢမ်း ပုတ်ႉထသႃႇသၼႃႇ ပုတ်ႉထသႃႇသၼႃႇ ၵေႃးတမၶမ်းၽြႃးပဵၼ်ၸဝ်ႈ ၵေႃးတမၶမ်းၽြႃးပဵၼ်ၸဝ်ႈ ၵႂၢမ်းသင်ႇၵႂၢမ်းသွၼ် ၵႂၢမ်းသင်ႇၵႂၢမ်းသွၼ် ဝႆႉၼႂ်းဢူၵ်းၼႂ်းၸႂ် ဝႆႉၼႂ်း